ཀླས་11ཐི་ཕྲུ་གུ་ཚང་མ་ལ་ཇུ་ལེ། ད་ང་ལ་ཉེ་ཞ་ཀླས་10ཐི་ན་ཡོད་ཟ་ནེ་བུག་ཅིག་ཅིག་ཨིན་ན་ཀེ་མིས་ཊྲི་བའི་ཡོ་ལོ་ཇི་ཕི་ཟིགས་ཟེར་ཏེ་ང་ཏང་པུ་ར་བུག་ཅིག་ཅིག་ཨིན་ན་བཏང་སྟེ་ཡོད་དེ་ནོག། ད་11ཀླས་སི་ན་ཅིག་ལེབ་བ་ན་པོ་ང་ཏང་ཨི་པོར་ཤན་ཚང་ཀོ་ཀེ་མིས་ཊྲི་ཕི་ཟིགས་བའི་ཡོ་ལོ་ཇི་ཟེར་ཅིག་ནང་ཡ་མེཐས་ང་ཏང་ཟུག་ཅོ་ནང་ཨ་ལག་ཨ་ལག་པད་པེས་ཏེ་མི་རུ་སའེན་སི་ཁོ་རང་བས་ཏ་ན་ང་ཏང་ཀེ་མིས་ཊྲི་བའི་ཡོ་ལོ་ཇི་ཕི་ཟིགས་ཟེར་ཏེ་པེས་ཏེ་ཡོད་ཀྱག། ད་དེ་ཡང་ནི་ངས་ཀེ་མིས་ཊྲི་ཡོད་ཉེ་ཞ་11ཀླས་སི་ན་ཀེ་མིས་ཊྲི་ལབ་ཅེ་ནོག། ཚང་མའི་སང་སྔ་མའི་ཅེབ་ཊར་བོ་ང་ཏང་ཅེབ་ཊར་མིང་བོ་འདུག་ལེ། Some basic concepts of chemistry. ད་དེ་བས་ན་ཚང་མའི་སང་གོ་མའི་ཊོ་པིག་པོ་ཀེ་མིས་ཊྲི་ཡོ་གོ་མ་ཁོ་རང་བོ་ཅི་ནོག་དེ་ང་ཏང་སི་ཊ་ཌི་ཅོ་ཨིན། ཀེ་མིས་ཊྲི་ཁོ་རང་བོ་ཅི་ནོག་ཟེར་ན་ཀེ་མིས་ཊྲི་ཁོ་རང་བོ་ང་ཏང་སི་ཊ་ཌི་ཨོཕ་མེ་ཊར་ཅ་ལག་ཅིག་སྐོར་ལ་སིལ་ཅེས། ཨི་ག་ད་ངས་ཌེ་ཕི་ནེ་ཤན་བོ་བྲིས་ཏེ་ཡོད། Branch of science which deals with the study of matter, its physical and chemical properties, and its chemical composition. ཅ་ལག་ཅིག་ཁོའི་པྲོ་པར་ཊིས་ཚང་མ་ཁོ་ཅི་ན་པོ་གྲུབ་སྟེ་འདུག་ག་ཟུག་ཤེས་གྲུབ་སྟེ་འདུག་དེ་ཚང་མའི་སྐོར་ལ་སིལ་ཅེས་དེ་བོ་ང་ཏང་ཀེ་མིས་ཊྲི་ཟེར་ནོག། དེ་སའེན་སི་པོ་དེ་ཟུག་ཤིག་ཟེར་ཏེ་ཡོད་ཀྱག། ད་ཀེ་མིས་ཊྲི་བོ་ང་ཏང་ཅི་ཨིམ་པོར་ཊེནཊ་ཆ་རུག་ང་ཏང་ཌེ་ཊུ་ཌེ་ལའིཕ་ཨིན་ན། ཅི་ཟེར་ན་ང་ཏང་ཕོར་ཨེག་ཛམ་པལ་ངས་ཨིན་ན་ཟུག་ཇེ་ནེ་རལ་སྤེ་ར་ཟེར་བཏང་ན་ང་ཏང་གོ་མ་ང་ཏང་སྔ་ཏོག་ལངས་པ་ནེ་ཕར་ལ་གཉིད་བཏང་བཏང་ཚུགས་པ་ང་ཏི་ཞག་ཏུ་མི་ཚེ་ན་ཀེ་མིས་ཊྲི་འགྲུལ་ལེ་ནང་ཡོད་དེ་ནོག། ཇེ་སེ་ཀི་སྔ་ཏོག་ཅབ་ལངས་ས་ནམ་པོ་ང་ཏང་བྲ་ཤ་ཅོ་ནོག། སོ་བྲ་ཤ་ཅོ་ནོག། བྲ་ཤ་ཅོ་ཟ་ནེ་ང་ཏང་བྲ་ཤ་ཀ་ཊུཐ་པེསྟ་བཏང་ནོག། Toothpaste is a chemical compound. ལག་པ་འཁྲུ་ནོག། སོབ་ཡུས་ཅོ་ནོག། Soap is a chemical compound. ད་གཉིད་བཏང་ཟ་ནེ་ང་ཏང་we used to have ང་ཏང་ཀུའིལ་ཊ་ཡ་བ་ལེང་ཀེཊས་གོན་ཏེ་གཉིད་བཏང་ནོག། དེ་རེ་ཡོན་ཨིན་ཅ་ལག་རིགས་ན་པོ་གྲུབ་སྟེ་ཡོད་དེ་གུན་ན་ང་ཏང་ཀེ་མི་ཀལ་ཀམ་པའུནཌ་ཟེར་ནོག། དེ་ནང་ཀེ་མིས་ཊྲི་ཡོད་ཀྱག། སོ་ང་ཏང་ལངས་པ་ནེ་ཕར་ལ་གཉིད་བཏང་བཏང་ཚུགས་པ་ཨི་ཙམ་ཀེ་མིས་ཊྲི་ཨིན་བོལབ་རག་ང་ཏི་མི་ཚེ་ན་དེ་ཕི་ཡ་ཀེ་མིས་ཊྲི་སིལ་ཅེས་ཨིམ་པོར་ཊེནཊ་སོང་སྟེ་ནོག། དེ་ཕི་ཡ་བོར་མ་ཆ་སྐྱིད་པོ་ཉམ་པོ་སིལ་ཅེས་ནོག་ཀེ་མིས་ཊྲི། ད་ང་ཏང་ཀེ་མིས་ཊྲི་བོ་སི་ཊ་ཌི་ཨོཕ་མེ་ཊར་ཡ་ནི་ཅ་ལག་ཅིག་སྐོར་ལ་སིལ་ཅེས་པོ་ཟེར་ནོག་ལོ་པ། ད་མེ་ཊར་བོའི་ཌེ་ཕི་ནེ་ཤན་བོ་ང་ཏང་དེ་སྟིང་ནེ་བཏང་སྟེ་འདུག་ལེ། དེ་ཟུག་ཤིག་ཀ་བོ་anything having mass and occupies space. ཀ་སི་པེས་ཡོང་འདུག་ཟེར་ན་བོ་ལིའུམ་ཙོགས་མ་ནོག། ད་དེ་བོ་ང་ཏང་མེ་ཊར་ཟེར་ནོག་ཟེར་ཏེ་ནོག། དེ་བོ་ཌེ་ཕི་ནེ་ཤན་ཆུང་ཅིག་ཡོད་བཏང་སྟེ་ཡོད་ལེ། དེ་སྟིང་ནེ་ང་ཏང་མེ་ཊར་བོ་ཀ་ཟུག་གི་ཀླ་སི་ཕའི་ཅོ་ཨིན་དེ་བོའི་སྐོར་ལ་སིལ་ན་ང་ཏང་མེ་ཊར་རི་ཀླ་སི་ཕི་ཀེ་ཤན་ཡ་ནི་ཁོའི་ཊའིཔས་ཙོགས་གུན་ང་ལ་ང་ཏང་ཀེ་9ཀླས་ཙོགས་རིག་ན་སིལ་ཏེ་ཡོད་ན་སོ་ལིཌ་ལི་ཀུའིཌ་གེས་པ་ལ་སི་མ་བོས་ཨའིན་སི་ཊའིན་ཟེར་ནང་ཡོད་མི་རུ་ཀླ་སི་ཕི་ཀེ་ཤན་གུན། ད་ཨི་བོའི་ནང་ང་ཏང་ཆུང་ནིག་མ་ནེ་མེད་ཀྱག་ཡ། ཨི་བོའི་ནང་ཅི་རིག་འདུག་ཟེར་ན་ཁོའི་ཕི་ཟི་ཀལ་སི་ཊེ་ཊི་བེ་སིས་སི་ཀ་ང་ཏང་ཁོའི་ཀླ་སི་ཕི་ཀེ་ཤན་ཅོ་ན་མེ་ཊར་རི་ཅ་ལག་ཞིག་གི་ཀླ་སི་ཕི་ཀེ་ཤན་ཅོ་ན་དེ་བོའི་ནང་ང་ཏང་ཊའིཔ་ཙམ་ཡོང་འདུག། སོ་ལིཌ་ལི་ཀུའིཌ་ནང་གེས། དེ་ནེ་ང་ཏང་སོ་ལིཌ་ཅིག་ཅི་ཟེར་ནོག་ཨི་བོ་ཉེ་ཞ་ཚང་མ་པ་ཏ་འགྲོ་ཡ་ཙག་ཙག་པ་ཏ་འགྲོ་ངས་ཆུང་ཅིག་བྲིས་ཏེ་ཡོད། སོ་ལིཌ་ཅིག་དེ་བོ་ནོག་ཀ་བོའི་དེ་ཅ་ལག་གུན་ཀ་བོའི་ནང་ཕིགསྜ་ཤེཔ་ནང་བོ་ལིའུམ་ཡོང་ངད། ལི་ཀུའིཌ་ཅིག་ག་སྟ་ན་ཕིགསྜ་ཡ་ཌེ་ཕི་ནེཊ་བོ་ལིའུམ་ཡོང་འདུག། མ་གར་ཁོའི་ཤེཔ་པོ་ཕིགསྜ་ཡོང་ང་མི་རུག། ཌེ་ཕི་ནེཊ་ཡོང་ང་མི་རུག། གེས་སི་ནང་སྟ་ན་neither shape nor volume is definite. ཉིས་ཀོ་ང་ཏང་ཌེ་ཕི་ནེཊ་ཡོང་ང་མི་རུག་ཟེར་ཏེ་ནོག། ཕིགསྜ་ཡོང་ང་མི་རུག་ཟེར་ཏེ་ནོག་ལེ། གེས་གུན་ནི་ན་ཨི་ཟུག་པོ་ཤེཔ་ནང་བོ་ལིའུམ་ཉིས་ཀོ་ཕིགསྜ་ཡོང་ང་མི་རུག། ད་དེ་ན་ཙོགས་ལ་ང་ཏང་སོ་ལིཌ་ཅིག་ག་སྟ་ན་པར་ཊི་ཀལས་གུན་ཙག་ཙག་པེག་སོང་སྟེ་ཡོད་ཀྱག། སོ་ལིཌ་ཅིག་ཨིན་ན་གཅིག་གི་མདུན་ལ་གཅིག་གཅིག་གི་མདུན་ལ་གཅིག་གཅིག་གི་མདུན་ལ་གཅིག། ལི་ཀུའིཌ་ཅིག་ཨིན་ན་སྟ་ན་ཙ་པིག་ཞིག་སི་པར་སི་ལི་པོ་པུ་ལེ་ཊེཌ་ཙོགས་ཤིག་ཙ་པིག་ཞིག་ཨང་ཡོང་བ་ཐར་ཐར་ལ་འདུག་མཁན་ཅིག། དེ་ཨི་ཟུག་ན་གེས་སི་ནང་སྟ་ན་ད་པར་ཊི་ཀལས་གུན་རེན་ཌམ་མོ་ཤན་ནི་ནང་ཡོད་ཀྱག། ཨང་ཡོང་བ་འཁོར་རིན་འཁོར་རིན་འཁོར་རིན་འདུག་མཁན་ཅིག། འོ་ཟུག་རིག་ང་ཏང་པྲོ་པར་ཊིས་གུན་སྟ་སྟེ་ནོག། དེ་ན་ཙོགས་ལ་ང་ཏང་སོ་ལིཌ་ཅིག་ག་སྟ་ན་they are non-compressible. ཁོང་ནན་ཉན་མི་རུག། པྲེ་ཤར་བཏང་ན་དེ་ཙམ་ཀམ་པྲེས་ཆ་མི་རུག། དེ་ནེ་ལི་ཀུའིཌ་ཅིག་ཡང་དེ་ཙམ་ཀམ་པྲེས་ཆ་མི་རུག། མ་གར་ཆ་ཆ་འགྲོ་པྲེ་ཤར་མང་པོ་བཏང་ན་ཆ་ནོག། མ་གར་དེ་ཙམ་ང་ཏང་དག་ས་སིམ་པལ་ཨི་ཟུག་ཇེ་ནེ་རལ་ལི་ང་ཏང་སྤེ་ར་བཏང་ན་ཁོང་ནང་ཀམ་པྲེས་ཆ་ཉན་མི་རུག། དེ་ནེ་གེས་ལ་ལྟ་ན་གེས་གུན་པྲེ་ཤར་བཏང་ན་པོ་they can be compressed. ཁོང་ཀམ་པྲེས་ཆ་ཉན་ནོག་ལེ། འོ་དེ་རིག་ཨི་བོ་ང་ཏང་སྤེ་ར་ཆུང་ཆུང་རིག་ཟེར་ཏེ་ནོག། སོ་ལིཌ་ལི་ཀུའིཌ་ནང་གེས་ཚང་གི་སྐོར་ལ། ད་དེ་སྟིང་ནེ་མེ་ཊར་བོ་ཡ་ང་ཏང་མེག་རོ་སྐོ་པིག་ལེ་ཝལ་ཡ་ནི་བལཀ་ལེ་ཝལ་མ་ལེ་ཝལ་ཆེན་མོའི་ཀ་ལྟ་ན་མེ་ཊར་བོ་ཨི་ཟུག་ཤིག་ཡང་ཀླ་སི་ཕའི་ཅོ་ཉན་འདུག་ཟེར་ཏེ་བཏང་སྟེ་འདུག། པིའོར་སབ་སི་ཊེན་སེས་ནང་མིགས་ཅར་ཟེར་ཏེ་ན་གཉིས་ཟེར་ན། པིའོར་སབ་སི་ཊེན་སེས་ཟེར་ན་ང་ཏང་ཅི་ཟེར་འདུག་ཟེར་ན། ཏེ་སབ་སི་ཊེན་སི་གུན་ཀ་བོའི་ནང་ཁོ་རང་ཀོམ་པོ་ཟི་ཤན་ཁོ་ཅི་ནང་པོ་གྲུབ་ཏེ་ཡོད་ཡ་ཏེ་ཕིགས་ཡོད་ཀྱག། ཡང་ཌེ་ཕི་ནེཊ་ནང་ཀོན་སི་ཊེན་ཊ་ཅེན་ཇ་མ་ནེ་མ་ཆ་ཁན། ཏེ་གུན་ལ་ང་ཏང་པིའོར་སབ་སི་ཊེན་སི་ཟེར་ནོག། ཨི་ཀ་ང་ཏང་བྲིས་ཏེ་ཡོད། Substances having definite and constant composition. ཏེ་གུན་ལ་ང་ཏང་པིའོར་སབ་སི་ཊེན་སེས་ཟེར་ཨིན། ད་གོ་མ་ང་ཏང་ཡོ་ཌིས་ཀས་ཅོས་ཏང་ནི་ཧེ་པིའོར་སབ་སི་ཊེན་སེས་པོ། ཏེ་ནེ་པིའོར་སབ་སི་ཊེན་སེས་པོ་ཕར་དར་ཊའིཔ་གཉིས་སེ་ཡོང་འདུག། ཨེ་ལི་མེནཊས་ཨེན་ཀམ་པའུནཌས་ཟེར། ཨེ་ལི་མེནཊས་ནང་ཀམ་པའུནཌས། ད་ཨེ་ལི་མེནཊས་གུན་ཅི་ནོག་ཟེར་ན་ཏེ་པིའོར་སབ་སི་ཊེན་སེས་གུན་ཀ་གུན one kind of atom ནང་པོ་གྲུབ་ཏེ་ཡོད། Which are made up of only one kind of atom. जैसे कि ང་ཏང་ཡ་སབ་སི་ཊེན་སི་རིགས་གུན་ཨིན་ནོག། ཨོག་སི་ཇན་ནའི་ཊྲོ་ཇན་ཧའི་ཌྲོ་ཇན་ཟེར་ཁན་གུན་སབ་སི་ཊེན་སི་ཨིན་ནོག། མ་གར་ཁོ་ཧའི་ཌྲོ་ཇན་བོ་ལྟ་ན་ཧའི་ཌྲོ་ཇན་བོ one type of atom. ཧའི་ཌྲོ་ཇན་ཁོ་རི་ཨེ་ཊམ་གཉིས། ཏེ་ན་ཙོགས་ལ་ཕོས་ཕོ་རས་ལ་ལྟ་ན་ཡ་ཕོས་ཕོ་རས་ཁོ་རི་ཨེ་ཊམ་བཞི་ཉམ་པོ་གྲུབ་ཏེ་ཡོད་ཀྱག་ཨི་ཟུག་པོ་ཨེ་ལི་མེནཊ་བོ། འོ་ཏེ་གུན་ཏེ་ནེ་འོ་ཏེ་པིའོར་སབ་སི་ཊེན་སེས་ཟེར་ན་ཨེ་ལི་མེནཊ་འདུག། ཨེ་ལི་མེནཊ་ཅི་ཟེར་ནོག་ཟེར་པ་ཨེ་ལི་མེནཊས་ཏེ་སབ་སི་ཊེན་སི་གུན which are made up of only one kind of atom. ཏེ་བོའི་ནང་ཨེག་ཛམ་པལ་སང་ཁོ་ཡོད་ཏང་སྟེ་ནོག་ལེ། ཏེ་ན་ཙོགས་ལ་ང་ཏང་ཨི་པིའོར་སབ་སི་ཊེན་སེས་སི་ཡང་ཊའིཔ་ཅིག་ཅིག་འདུག་ཀམ་པའུནཌས། ཏེ་ཏེའོ་ཅི་ནོག་ཟེར་ན་ཨི་བོ་ནང་སབ་སི་ཊེན་སེས་ཨིན་ནོག་ཅ་ལག་རིགས་ཨིན་ནོག། That are made up of different kind of atoms. ཀོམ་པོ་ཟི་ཤན་བོ་སེམ་ཡོང་ནོག་ཨེ་ཀོན་སི་ཊེན་ཊ་ཡོང་ནོག། ཝ་ཊར་རི་ང་ཏང་ཀམ་པའུནཌ་ཅིག་ནེན་ཏང་ན་ཝ་ཊར་རི་ H2O H2O རྐྱང་ཡོང་ཅེས། ཏེ་གུན་ང་ཏང་ཀམ་པའུནཌ་ཟེར་ཏེ་ནོག། ཏེ་ཕི་ཡ་མ་གར་ཁོའི་ཨེ་ཊམ་གུན་ཌིཕ་རེནཊ་ཡོང་འདུག་ཟེར་ཏེ་ནོག། जैसे ཨེག་ཛམ་པལ་ཏང་ན་ H2O CO2། ཏེ་ནེ་ཨི་ཡོང་ཨིན་ནོག་ང་ཏང་ C6H12O6 གུ་ལུ་ཀོས། ཏེ་གུན་ང་ཏང་ཨེག་ཛམ་པལ་ཟེར་ནོག་ཀམ་པའུནཌ་ཟེར་ཏེ་ནོག། སོ་པིའོར་སབ་སི་ཊེན་སེས་ཟེར་ན་ང་ཏང་ཡང་ཁོ་རང་ཁག་གཉིས་ཅོས་ཏེ་འདུག། ཨེ་ལི་མེནཊས་ནང་ཀམ་པའུནཌ་ཟེར་ཏེ་ཏེ་ཡང་ཏང་སྟེ་ནོག། ད་ཏེའི་སྟིང་ནེ་ང་ཏང་ཡང་མེ་ཊར་རི་ཀ་ལ་སི་ཕི་ཀེ་ཤན་མེག་རོ་སི་ཀོ་པིག་ལེ་ཝེལ་ལི་ཀ་ཅོས་ཏེ་མ་ནེ་ཡོད། པིའོར་སབ་སི་ཊེན་སེས་ནང་མིགས་ཅར། ད་ང་ཏང་ཡང་མིགས་ཅར་བོ་ལྟ་ན་མིགས་ཅར་ཅི་ཟེར་ནོག་ཟེར་ན། Combination of two or more substances. ཅ་ལག་གཉིས་ཡ་གཉིས་སི་སང་མང་ང་ཧྲེས་ཏེ་བོར་ཏེ་ཡོད་ན་ཏེ་གུན་ལ་ང་ཏང་མིགས་ཅར་ཟེར་ནོག། གིན་ཇེ་ཡུ་9 ཀ་ལཱས་སི་ནང་སེལ་ཏེ་ནོག། ཡུ་གུ་ནང་སེལ་ཏེ་ནོག། ཙ་ཡིག་ང་ཏང་ཡང་ཨོ་ཝར་བིའུ་ཞིག་བི་རིཕ་ཨིན་ཊྲོ་ཌག་ཤན་ཞིག་ཙོགས་ཤིག་ཏང་ཨིན་པ་ཡ། ཏེ་ནེ་མིགས་ཅར་ཞིག་གི་ང་ཏང་ཊའིཔ་གཉིས་ཡོང་འདུག། ཏེ་ཊའིཔ་གཉིས་སྐོར་ལ་ལྟ་ན་ homogeneous mixture and heterogeneous mixture. Homogeneous mixture ཟེར་ན་ those mixtures in which the composition is same throughout. ཀ་བོ་ང་ཏང་ལྟ་ནང་པོ་ཙོགས་མཐོང་ཅེས་མ་གར་འདྲེས་མ་ཞིག་ཨིན་ཀྱག། ཨིན་ནའང་ཁོ་ལྟ་ནང་པོ་ང་ཏང་པ་ཙོགས་མཐོང་ཅེས། जैसे ཨེར་བོ་ནོག། ཨེར་རི་ནང་ང་ཏང་གེས་ཨོག་སི་ཇན་ནང་ནའི་ཊྲོ་ཇན་ནང་ཡང་གེས་ཨར་གོན་ཙོགས་ཤིག་ཡང་ང་ཏང་མིགས་སོང་ཐོད་ཀྱག། མ་གར་ང་ཏང་མཐོང་ཟ་ནེ་ཙོགས་མཐོང་ནོག། ཏེ་བོ་ཧོ་མོ་ཇེ་ནེས་མིགས་ཅར་ཅིག་ཨིན་ནོག། ཏེ་ན་ཙོགས་ལ་ང་ཏང་ཧེ་ཊྲོ་ཇེ་ནེས་ཟེར་ན་ hetero means different. ཁོའི་ཀོམ་པོ་ཟི་ཤན་བོ་ it's not same throughout. ཀོམ་པོ་ཟི་ཤན་སེམ་མེད་ཀྱག། ཏེ་མིགས་ཅར་བོའི་ཏེ་གུན་ང་ཏང་ཧེ་ཊྲོ་ཇེ་ནེས་ཟེར་ནོག། ཏེ་ནེ་ཧོ་མོ་ཇེ་ནེས་སི་ཨེག་ཛམ་པལ་ཅིག་ཏང་ན་ sugar in water ཡ་ salt NaCl in water ཏེ་བོ་ཏང་ན་འགྲིག་ནོག། ཧེ་ཊྲོ་ཇེ་ནེས་མིགས་ཅར་རི་ནང་ཏང་ན་ང་ཏང་ sand in water ཙོགས་ཤིག་ང་ཏང་ཨེག་ཛམ་པལ་ཏང་ན་འགྲིག་ཏེ་ནོག་ལེ། Chalk in water, chalk in water. ཏེ་གུན་ང་ཏང་ཧེ་ཊྲོ་ཇེ་ནེས་མིགས་ཅར་རི་ཨེག་ཛམ་པལ་རིགས་ཨིན་ནོག། ཏེའི་སྟིང་ནེ་ང་ཏང་ཡང་ཊོ་པིག་ཆུང་ཅིག་འདུག། Properties of matter. ཡ་ནི་ཁོའི་ཕི་ཅརས་གུན་མེ་ཊར་རི་ཕི་ཅརས་གུན་ང་ཏང་ཀ་ཟུག་པ་ཏ་ཅོ་ཨིན་ཟེར་ན་ཏེ་པྲོ་པར་ཊིས་པོ་ང་ཏང་ན་གཉིས་ཡོང་འདུག་ལོ། Physical properties ནང་ chemical properties. ད་ཨི་ཕི་ཟི་ཀལ་ནང་ཀེ་མི་ཀལ་པྲོ་པར་ཊིས་གུན་ཅི་ནོག་ཀ་ཟུག་ཤིག་ཡང་ང་ཏང་ལྟ་ཉན་འདུག་ཟེར་ན། ཏེ་པྲོ་པར་ཊི་གུན་ཀ་གུན་ང་ཏང་ལྟ་ཉན་ན་ཅ་ལག་ཅིག་ཅེན་ཇ་ཆ་མ་ཅུག་ག། Those properties which can be observed without changing its originality. ཁོ་རང་བོ་ཅེན་ཇ་ཆ་མ་ཅུག་ག་ང་ཏང་ཁོའི་པྲོ་པར་ཊིས་གུན་མཐོང་ང་ན་ཏེ་གུན་ལ་ང་ཏང་ཕི་ཟི་ཀལ་པྲོ་པར་ཊིས་ཟེར་ནོག་ལོ། जैसे कि ང་ཏང་ཀ་ལར་ཁོའི་ཀ་ལར་ལ་ལྟ་ཅེས་ཁོ་ཅང་ཅེན་ཇ་ཆ་མ་ཅུག་ག་ཁོའི་ཀ་ལར་བོ་ཅི་ནོག་ཏེ་ང་ཏང་ཨོབ་ཟརབ་ཅོ་ཉན་ནོག། ཏེ་བོ་ཕི་ཟི་ཀལ་པྲོ་པར་ཊི། ཁོའི་སྨེལ་ཁོའི་ཊེསཊ་ཟེར་ཙོགས་ཏེ་གུན་ང་ཏང་ཕི་ཟི་ཀལ་པྲོ་པར་ཊིས་ཟེར་ན་ཡོང་ཅེ་ནོག། ཏེ་ན་ཙོགས་ལ་ང་ཏང་ཀེ་མི་ཀལ་པྲོ་པར་ཊིས་ལ་ལྟ་ན་ཏེ་ནི་ཏེ་པྲོ་པར་ཊིས་གུན་ཀ་བོ་ང་ཏང་ཨོབ་ཟརབ་ཅོ་ཁོའི་ནང་ང་ཅེན་ཇ་ཞིག་ཡོངས་ཏེ་སྟིང་ནེ་ཀེ་མི་ཀལ་རི་ཨེག་ཤན་ཞིག་སོང་སྟེ་སྟིང་ནེ་ཏེ་ནི་ང་ཏང་ཅི་ཏོང་ཞིག་ཨོབ་ཟརབ་ཅོ་ཉན་ན་ཏེ་གུན་ལ་ང་ཏང་ཀེ་མི་ཀལ་པྲོ་པར་ཊིས་ཟེར་ནོག། Those properties which can be observed only after undergoing a chemical change. जैसे कि acidity और basicity. ཀ་ཟུག་ང་ཏང་ཡུས་ཅོ་ནོག་ཨེ་སིཌ་ཅིག་ཨིན་ནོག་མ་ནོག་ཟེར་ན། ཨེ་སིཌ་ཅིག་ཡང་བེས་ཤིག་ནང་པོ་རི་ཨེག་ཤན་ཆ་བཅུག་སྟངས་ན་ཏེ་ནེ་ང་ཏང་ཟེར་ཅོ་ནོག་འོ་ཨ་ཀ་ཨི་ཟུག་རིག་རི་ཨེག་ཤན་གུན་སོང་ཨིན་ན་བ་བལས་བིང་དུག་ཨིན་ན་གེས་བིང་དུག་ཡུ་ཚ་ས་རག་ཡུ་གྲང་མོ་ཆ་རག། ཏེ་ང་ཏང་ཟེར་ཉན་ཅོ་ནོག་འོ་ཡུ་ཨེ་སིཌ་མ་ན་ཧེ་ཅི་ཟེར་ན་བེས་ནང་པོ་རི་ཨེག་ཤན་ཅོས་པ་ཏེ་ནེ་ཁོ་རི་ཨེག་ཤན་སོང་ཏེ་ཟུག་ཨོབ་ཛར་ཝེ་ཤན་ནོཊ་ཅོས་ཏེ་ནོག། ཏེ་གུན་ང་ཏང་ཀེ་མི་ཀལ་པྲོ་པར་ཊིས། རི་ཨེག་ཤན་ཅོས་ཏེ་ང་ཏང་ཨོབ་ཛར་ཝེ་ཤན་རིག་ནོཊ་ཅོ་འགྲོ་ཏེ་གུན་ཀེ་མི་ཀལ་པྲོ་པར་ཊིས། ཅང་ཅེན་ཇེས་ཆ་མ་བཅུག་ག་ང་ཏང་ཨོབ་ཛར་ཝེ་ཤན་ནོཊ་ཅོ་ཉན་ན་འགྲོ་ཏེ་གུན་ང་ཏང་ཕི་ཟི་ཀལ་པྲོ་པར་ཊིས་ཟེར་ཏེ་ནོག་མེ་ཊར་རི། འོ་ཟུག་རིག་ཡོད་ཀྱག་ལེ་ཡི་བེ་ན།